መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ለእግል ዮም ድሉይ ለህለ አክባር እግል ልትቀደም ቱ። ከክመ ልሙድ አርእስ አክባር። ርኢስ ሐሰን ሼክ መሕሙድ እብ ርኢስ ኢሰያስ እንዶ ተላ ዲብ መዲነት ባጽዕ ወድዋራታ ጀውለት ወዳ። ዮም እብለ ገብአ ናይ ላቦራቶሪ ፍሑስ ሰለስ መዋጥን ቫይረስ ኮሮና ራክቦም ህላ። መአሰሳት ሀይበት ክዳማት ዲብ ሐበሮት በለ ሐበሮት ሰብ ጀሪመት ዶረን እግል ልትወቀል ሊከት ቀደማ። ብዝሒ ሸዐብ ዐለም 8 ቢልዮን እግል ልብጻሕ ክምሰል ልትሰኤ ትሸርሐ። ርሒብ ክፈል አውሮጳ ምን ቅያስ ወለዐል ሐፋነት ጀው ክምሰል ልትከለቀ ዲቡ ተሀደገ። ዲብ ግብለት ኩርያ ዲብ ቀላያት ዐውል አሳስ ጠለባት ሕኩመት ምስዳር ክምሰል ትነስእ ሐበረት። ሓይሳም ሙተቅብለትና ምነ አርእስ አክባር እት ተፋሲል ለአክባር። ርኢስ ሐሰን ሼክ መሕሙድ እብ ርኢስ ኢሰያስ እንደ ተለ፣ ዲብ መዲነት ባጽዕ ወድዋራታ ጀውለት ወዳ። ርኢስ ፌደራልየት ጅምሁርየት ሶማል ሐሰን ሼክ መሕሙድ፣ ዮም 11 ጁላይ ዲብ ሳልሰይት አምዕል ዝያረት ረስምየት ዲብ ኤረትርያ እብ ርኢስ ኢሰያስ አፈወርቅ እንደ ተለ፣ ሚነት ባጽዕ ወድዋራታ ባጽሐ። ርኢስ ሐሰን ዲብለ ጀውለቱ፣ ተእሂል በሐር ነስኦ ለዐለው ምደርበት ወጠንያይ ዴሽ ሶማል ልትዋጀህ ተለ፣ እብ ጅላብ ገያዳት እግለ ገብአት ሐረካት ወመዕረድ ህዬ ዐፋ። ርኢስ ሐሰን ሼክ መሕሙድ እግለ ምደርበት ዲበ ቀደመያ ከሊመት፣ ደርእ ናይለ ዲብ መደት ሐቴ ድቅብት ለዐለት አዜ ህዬ፣ ዲብ ብንየት እብ ድግማን ለህሌት ቅዋት በሐር ሶማል ክምሰልቶም እንደ አሸረ፣ ዲቦም ደማነት ታመት ክምሰል ቡ ሸርሐ ለው። እምበል እሊ፣ ርኢስ ሐሰን ዲብ ሚነት ወመከረይ ጥያራት ባጽዕ ጃወላ። እብ ብዕደት ጀህት፣ ርኢስ ኢሰያስ አፈወርቂ ማሌ ዮም 10 ጁላይ፣ እግል ሕሽመት ርኢስ ሶማል ሐሰን ሼክ መሕሙድ ሕራብ ድራር ወደ እሉ። እተ ዲብ ቃዐት ሀገር ለገብአት ሕድርኖት፣ ውቁላም ሰብ መዝ ሕኩመት ኤረትርየ ወምስል ርኢስ ሐሰን ሼክ መሕሙድ ለመጽአው ሰብ መዝ ሕኩመት ሶማል ሽሩካም ዐለው። ለሕራብ ፍርቀት ዓዳት ስብሪት እበ ቀደመት ዕፌ ንዉር ዐለ። ርኢስ ፌደራልየት ጅምሁርየት ሶማል ሐሰን ሼክ መሕሙድ፣ እብ አሳስ ዐዙመት ርኢስ ኢሰያስ አፈወርቂ፣ ዲብ ኤረትርያ ናይ አርበዕ አምዕል ዝያረት እግል ሊዴ ቱ፣ ዲብ ዮም 9 ጁላይ አስመረ ለመጽአ። ዮም ዲብ መራክዝ ፍሑስ አቅሊም ምግብ እብለ ገብአ ናይ ላቦራቶሪ ፍሑስ ሰለስ መዋጥን ቫይረስ ኮሮና ክምሰል ረክበዮም እኩድ ሀለ። መሳክቦም ህዬ ኦሮት አክርያ፣ ኦሮት ደንበ ሰምበል፣ ኦሮት ህዬ ባረንቱ ቱ። እሊ ክእነ ዲብ እንቱ፣ ቫይረስ ኮሮና እንደ ጸንሐ ዲቦም፣ ዲብ እስብዳልያት አቅሊም ምግብ መራዐየት ሕክምነት ገብእ እሎም ለጸንሐት አርበዕ መዋጥን እንደ ሐየው ስሩሓም ህለው። እብ አሳስ እሊ፣ እብ ዓመት ዐደድለ እብ ቫይረስ ኮሮና ለሐመው መዋጥኒን፣ እስክ እለ ዮመቴ 9827 ባጽሕ ህለ። 9700 ምን እሎም እንደ ሐየው ለትሳርሐው፣ 103 እብ ሞት ለትፈንተው፣ 24 ህዬ ልሳዕ ዲብ እስብዳልያት መራዐየት ሕክምነት ገብእ እሎም ለህሌት ቶም። ውዛረት ዓፍየት፣ 11 ጁላይ ሰነት 2022። መአሰሳት ሄበት ክዳማት ምን ጀራይም ሕር እንደ ገብአያ፣ ዲብ ዳፍዐቱ ክምሰልሁመ ዲብ ሐበሮት ሰብ ጀሪመት ዶረን እግል ልወቅለ ፖሊስ አቅሊም ምግብ ሊከ ቀደመ። መስኡል ቀደማይ መርከዝ ፖሊስ ሰርጀንት በየነ ርእሶም እለ ሊከ እለ ለቀደመ፣ እት ዮም 8 ጁላይ እግል ዝያድ 150 ሰብ መአሰሳት ሀይበት ክዳማት እትለ ወደዩ ሰምናር ቱ። ዕላቀት ትርድት ወመዓወነት ውቅል ፖሊስ ወሸዐብ ዲብ ዳፍዖት ወአንቀሶት ጀራይም ምህም ዶር ከምሰልቡ ለሸርሐ ሰርጀንት በየኔ፣ ሰብ መአሰሳት ሄበት ክዳማት እብ ቃኑን እግል ለትቀባብሎ፣ ሰብ ጀራይም ዲብ ቃኑን ክምሰል ቀርቦ እንደ ወደው ህዬ፣ ሰላም ወመስኩበት ድዋሮም እግል ለአድምኖ አትፋቀደ። ዲብ ሰልፋያም ስስ ወሬሕ ናይ እለ ሰነት ጎና፣ ዲብ ቀደማይ መርከዝ ፖሊስ ምን ለሰጀላ 966 ጀሪመት ወዐገብ፣ ለ804 ዐገብ ገብእ ተሀለ፣ 56 ህዬ ምስል አትባዳይ ቼክ ለልትጻበጥ ክምሰልቱ ሐበረ። መአሰሳት ሀይበት ክዳማት እብ ዓመት ሰብ መአሰሳት ዝበ መስተ ህዬ እብ ፍንቱይ፣ እብ ቃኑን ምኑዕ ወራታት ምን ውድየት ተሐት ዕምር ክዳማት ምን ሂበት እግል ልብጠሮ ለሐዘረ ሰርጀንት በየኔ፣ እብ ውዛረት ዓፍየት ለፈግረ አትነኖት ሰጃረት ለከስስ መምርሕመ እብ ሕስር ውቁል ዲብ ፍዕል እግል ልውዓል ተሐሰበ። መሻርከት ለቡ ረአይ ለህድግ ዲብ ቃኑን ለጸንሐ ሎም ፈህም ወፈዛዐት ለወቅል ክምሰልቱ ሐቆ ለሸርሐው፣ ውዛረት ዓፍየት ለአፍገረቱ አትነኖት ሰጃይር ዲብ መአሰሳት ሄበት ክዳማት ለማኔዕ መምሬሕ እብ ትሉሉይ አትፋዝዖት እግል ልግበእ እሉ ትፋነው። ዲብ አቅሊም ጋሽ ባርከ ምዴርየት ሃይኮታ ወፎርቶ ሳዋ፣ እግል ዓይለት ሹሀደ ወሕጉዛም ጀሀት ሰዳየት ዐፍሽ ወግሩሽ ገብአት። እብ አሳስ ሐብረ ወካይል ኤሪና፣ መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት ሃይኮታ እግል 170 ዓይላት ካሮታት ለህይብ እት ሀለ፣ ሸቃላ ሕኩመት ዲብ ምዴርየት ፎርቶ ሳዋ ህዬ ምን ናይ ሸሀር መህየቶም ለአትፋገረዋ 74,000 ናቅፋ እግል ዓይለት ሹሀዳ ካፈለዋ። ለእግል ሕጉዛት ዓይላት ወዓይለት ሹሀዳ ለገብአት ሰዳየት፣ መናበረት ማሕበራዊ እቅትሳድ ናይለ መዋጥኒን ዲብ አትሳናይ ዶር ክምሰል በ፣ መስኡል መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት ሃይኮታ አሰይድ ተክሌ ኪዳኔ ለቡተ ደማነት ሸርሐ። ሓይሳም ሙተቅብለትነ አክባር ቀበት ዐድ ዲብል እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ብዝሐ ሸዐብ ዐለም እት ለመጽእ ጅምዐት 15 ጁላይ 8 ቢልዮን እግል ልብጸሕ ክምሰል ልሰኤ ሙነዘመት ምጅልስ ቅራን እት ለአፍገረቱ ተቅሪር ጌማመ ሀበት። ህንድ፣ ቻይና እንደ በድረት እብ ብዝሐ ሸዐብ አወለይት ደረጀት እግል ትጽበጥ ክምሰልቱ፣ ሙነዘመት ምጅልስ ቅራን እት ዮም 10 ጁላይ እት ለአፍገረቱ ተቅሪር ሕፍዝ ስጅልቱ ህሌት። ብዝሐ ሸዐብ ዐለም ኦሮት ቢልዮን እግል ልብጸሕ አምኣት አላፍ ሰኖታት ክምሰል ነስአ ለሸርሐ ተቅሪር፣ እለ ዐደድ እብ ሰቡዕ ዕጹፍ እግል ሊዚድ ላኪን 200 ሰነት ሌጠ ክምሰል ነስአ ምኑ አፍሀማ። ሙነዘመት ምጅልስ ቅራን ብዝሒ ሸዐብ ዐለም እት ሰነት 2030 ዲብ 8.5 ቢልዮን፣ እት ሰነት 2050 ህዬ ዲብ 9.7 ቢልዮን እግል ልወስክ ክምሰልቱ ዲብለ ተቅሪር ጌማም ቅድምት ህሌት። ምስለ ትወስክ መጽእ ለህላ ብዝሒ ሸዐብ ዐለም መትመንካል ሓለት ጀው ክምሰልሁመ ሐርብ ወፈናታይ እግል ሊዚድ ክምሰልቱመ ሙነዘመት ምጅልስ ቅራን እብ ተውሳክ ሕብርት ህሌት። እስፓንያ፣ ኢጣልያ፣ ፈረንሳ ወስዌዝራ ለልትረከበ ዲቡ ርሒብ ክፋል አውሮጳ፣ ሐፋነት ጀው ምን ቅያስ ወለዐል ክሉቅ ዲቡ ክምሰል ሀለ ወሳእል እዕላም ሐበረየ። ዲብ እስፓንያ፣ እትለ ሰነት ጎነ ሐፋነት ሞጅ ካልእ መረቱ ክሉቅ ክም ሀላ ለሐበረ ተቅሪር ሜትሮሎጂ፣ መዋጥኒን ምንላ ሐድ 43 ዲግሪ ሴንቲግሬድ ለበጽሕ ሐፋነት ወለለጀርዩ መሻክል እግል ሐለሎቱ ለትፈናተ ምስዳራት ልትነሰእ ክም ሀለ ተሐበረ። ዲብ ፈረንሳ፣ ኢጣልያ፣ ስዌስራ ወብዕዳት ድወልመ እለ ለሸቤሕ ሓለት ጀው ክልቅት ክምሰል ህሌት ለልሐብር ተቅሪር፣ መዋጥኒን ዲብለ ወዱ ሐረካት እግል ልደገጎ ሊከ ቅድምት ህሌት። ዲብ መዲነት ሮማ ወድዋራ ለሐፋነት ድቅብት ለሰበበቱ ትሉሉይ ብቆት ነድባዕ ክምሰል ትረአ ልትሐበር ህለ። እሊ ክእነ ዲብ እንቱ፣ ዲብ ብሪጣንያ እትለ ሳምን እለ ለትወቀለት ቅያስ ለበ ሐፋነት እግል ትትርኤ ክምሰል ቀድር ተቃሪር ሜትሮሎጂ ጌማሞም ሃይባም ህለው። ለለአጀርዩ መሻክል እግል ሸነኮት ህዬ መዋጥኒን መዳሊቶም እግል ሊደው ሰብ መዝ ደሐን አብርየ ብሪጣንያ ሊከ ቀደመው። እብ ጀህት ብዕደት፣ ዲብ አምሪካ ዕጨይ አስል ለልትረከብ ዲቡ ወጠንያይ ቃትራ ዩስማይት እብለ ጀሬት ብቆት ነድባዕ ዲብ ድዋር ደማር ክምሰል ጀረ ተሐበረ። እብለ ነድ ሐድ 450 ኤተረት ዕጨይ ጨበል ረምቦ ክምሰል ገብአ ለሸርሐው ተቃሪር፣ ሐድ 2000 ነፈር ዲብ ደማነት ለበ አካን ክምሰል ልግዕዞ ክምሰል ገብአ ሐበረው። ዲብ ግብለት ኩርያ እትለ ሰነት ጎነ ክሉቅ ለሀላ ቀላየት ዐውል አሳሲ ጠለባት ሐያት ዲብ መናበረት መዋጥኒን ካልቃ ለሀላ ደቅጥ እግል አልሀዮት ሕኩመት ምስዳር ክምሰል ነሲእ ሐበረት። ዲብ ዐውል ናብራ ናይ 8 ምእታይት ወስክ ክምሰል ትረአ እለ ህዬ፣ ሐቆ ሰነት 1992 ለትወቀለ ክምሰልቱ ተቃሪር እቅትሳድ ግብለት ኩርያ ሐበረ። ለቀድየት እብ ለትከስስ እት ዮም 9 ጁላይ እጅትማዕ ሻፍግ ለወዴት ሕኩመት ግብለት ኩርያ፣ ደራይብ እተይ ስጋ፣ ደወሪህ ቡን እግል ዶሉ እግል ልብጠር ቅርርት ህሌት። እምበል እሊ፣ እግል መአሰሳት ተወቦት ወሐሪድ ስጋ ሰዳየት ግሩሽ እግል ትግበእ፣ ክምሰልሁመ ዐደድ ፈርያት ወተውጂድ ሐምሌ እግል ዓብዮት ምስዳር ክምሰል ልትነሰእ ለሕኩመት ሕብርት ህሌት። ዲብ ብዝሓት ድወል አስያ፣ መሕገዝ ጠለባት አሳሲ ለቡ ቀላያት ዐውል አሳስ ጠለባት ሐያት ወፕትሮል ክሉቅ ክም ሀላ ለሸርሖ ተቃሪር፣ እግል አርህዮቱ ድወል እተይ ደራይብ ናይ አብጠሮት፣ እትፋቅያት ተጃረት ፈረሞት ወዐደድ እተይ እግል ዓብዮት ምስዳራት ናስአ ክምሰል ሀለያ ለሐብሮም። ሓይሳም ሙተቅብላትና አክባርና ቀደም ተምም አርእስ አክባር እብ ድግማን። ርኢስ ሐሰን ሸክ መሕሙድ እብ ርኢስ ኢሳያስ እንደ ተላ ዲብ መዲነት ባጽዕ ወድዋራ ጀውለት ወደ። ዮም እብለ ገብአ ናይ ላቦራቶሪ ፍሑስ ሰለስ መዋጥን ቫይረስ ኮሮና ራክቦም ህለ። መአሰሳት ሄይበት ክዳማት ዲብ ሐበሮት ሰብ ጀራይም ዶረን እግል ልወቅላ ሊከት ቀደመት። ብዝሔ ሸዐብ ዐለም 8 ቢልዮን እግል ልብጸሕ ክምሰል ልትሰኤ ልትሸረሕ ሀለ። ርሒብ ክፋል አውሮጳ ምን ቅያስ ወለዐል ሐፋነት ጀው ክምሰል ከለቀ ዲቡ ልትሀደግ። ዲብ ግብለት ኩርያ፣ ዲብ ቀላያት ዐውል አሳሲ ጠለባት ሕኩመት ምስዳር ክምሰል ነሴዕ ሐበረት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። ወደሐን መዮ።